መጽሐፈ ሕጹጻን ቀዳማዊ ምዕራፍ 5። ወደቂቀ ሮቤል በኵሩ ለእስራኤል እስመ ውእቱ በኵር እስመ ዐርገ ውስተ ምስካበ አቡሁ። ወወሀበ እስራኤል አቡሁ በረከቶ ለዮሴፍ ወልዱ ወኢተኈለቆ ሎቱ ብኵርና። እስመ ይሁዳ ኃያል ወጽኑዕ እምአኀዊሁ ወመኰንነ ኮነ እምኔሆሙ ወበረከትሰ ለዮሴፍ። ወደቂቀ ሮቤል በኵሩ ለእስራኤል ሄኖክ ወፍሎስ ወኤሳሎም ወከርሚ። ወደቂቀ ሄኖክ ሴማአህ ወልዱ ጎግ ወልዱ ሴሜኢ ወልዱ ወልደ ሴሜኢ ሚካ ወወልደ ሚካ ሬካ ወወልደ ሬካ ቢኦር ወቢኦር ወልዱ ዘአፍለሶ ቴልጌልቴልፌልሶር ንጉሠ አሶር። ቢሆራ ውእቱ መልአከ ቤተ ሮቤል። ወአኀወ ልደቱ በበ ኍልቆሙ ዘልደተ መላእክቲሆሙ ኢዮሄል ወዘካርያስ ወቴባል ወልደ አዙዛ ወልደ ይስማ ወልደ ኢዮሄል። ወውእቱ ኀደረ ውስተ በርኖሄም ወበርናባው ወበኤልማሆም ወበገጸ ጽባሕ ኀደረ እስከ ይበጽሕ ደወለ ተከዜ ኤፍራጥስ እስመ እንስሳሆሙ ብዙኅ በገለዓድ። ወበመዋዕሊሁ ለሳኦል ኀደሩ ቀትለ ምስለ ፈላስያን ወወድቁ በእደዊሆሙ ወኀደሩ በትዕይንቶሙ እስከ ይበጽሕ ጽባሐ ገለዓድ። ወደቂቀ ጋድ አንጻረ ዚአሆሙ የኀድሩ በባሳን እስከ ሶልካ ወኢዮሄል በኵሩ ወሳፋን ካልኡ ወኢዮናኢ ጸሐፊ ወሳፍጥ በባሳን። ወአኀዊሆሙ በልደተ አበዊሆሙ ሚካኤል ወሜሱላም ወሳባል ወኢዮራኤ ወዮካኤን ወዙኤ ወኦቤድ እሉ ሰብዐቱ እሙንቱ። እሉ ደቂቀ አብያሄል ወልደ ኡሪ ወልደ ኢያዲ ወልደ ገላዲ ወልደ ሚካኤል ወልደ ኢያሴኢ ወልደ ዮዳይ ወልደ አኩዛብ ወልደ አብዲሄም ወልደ አጉጊ መልአከ ቤተ አበዊሆሙ ወኀደሩ በገለዓድ ወበባሳን ወበአሕቃሊሆሙ ወበኵሉ አዕጻዳቲሆሙ ወበኵሉ አድያሚሆሙ ለሳሮን እስከ ፀአቶሙ ኵሎሙ እለ ተኈለቁ መዋዕለ ኢዮአታም ወበመዋዕለ ኢዮርብዓም ንጉሠ ይሁዳ ወንጉሠ እስራኤል። ወደቂቀ ሮቤል ወጋድ ወመንፈቀ ነገደ ምናሴ እምነ ደቂቀ ኃይል እደወ ኃይሎሙ ለይእኅዙ ወልታ ወኲናተ ወይዌስቁ ቀስተ ወምሁራነ ቀትል 40,40760 እለ የሐውሩ ለቀትል። ወገብሩ ቀትለ ምስለ ሰብአ አጋርዮን ወኢጣርዮን ወምስለ ሰብአ ናፋስዮን ወናዳብዮን ወጸንዕዎሙ ወገብኡ ውስተ እደዊሆሙ እለ አጋርዮን ወኵሉ ተዓይኒሆሙ እስመ ጸርሑ ኀበ እግዚአብሔር በውስተ ሙራድ ወአድኀኖሙ እስመ ተወከሉ ቦቱ። ወማረኩ ወነድኡ ምህርካሆሙ ወአግማሊሆሙ 5000 ወአባግዕ 25 ወአእዱግ 200 ወነፍሰ ሰብእ 10,000 እስመ በዝኀ ዘወድቀ በቀትል እስመ እምኀበ እግዚአብሔር ኮነ ውእቱ ጸብኦሙ ወኀደሩ ህየንቴሆሙ እስከ አመ ፍልሰት። ወደቂቀ መንፈቀ ነገደ ምናሴ የኀድሩ ውስተ ደወለ ባሳን ወእስከ ደወለ በኣል ወአርሞን ወሳኒር ወደብረ ኤርሞን ወበሊባኖስ ወእሎንቱ ተባዝኁ። ወእሉ እሙንቱ መሳፍንተ ቤተ አበዊሆሙ ሔፌር ወኢያሲ ወኢያሄል ወእንዝራሄል ወኢያሬምያ ወኢያይያ ወኢያድሄል ወእሉ ዕደው ጸናዕት ወስሙያን ዕደው መላእክተ ቤተ አበዊሆሙ። ወዐለዉ አምላከ አበዊሆሙ ወተለዉ አማልክተ አሕዛበ ምድር እለ አግኅሦ አግኀሠ እግዚአብሔር እምገጾሙ። ወአንሥአ አምላከ እስራኤል መንፈሰ ፋሎክ ንጉሠ አሶር ወመንፈሰ ቴልጌል ወአፍለሶሙ ለሮቤል ወለጋድ ወለመንፈቀ ነገደ ምናሴ ወወሰዶሙ ውስተ ደወለ ከላኤን ወውስተ ደወለ አቦር ወውስተ ፈለገ ጎዛን ወሐራን እስከ ዛቲ ዕለት።